ସମସ୍ତଙ୍କୁ ଜୁହାର। ମୁଇଁ ପୁରାଣ ଗାୟିକା ସୁଶ୍ରୀ ରଶ୍ମିରାଣୀ ଦାସ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମିରାଣୀ ଦାସ ଅଫିସିଆଲରେ। ପ୍ରଥମରେ ତ ସମସ୍ତଙ୍କୁ ନୂତନ ବର୍ଷର ଅନେକ ଅନେକ ଶୁଭେଚ୍ଛା ଆଉ ଅଭିନନ୍ଦନ। ଆପଣମାନେ ତ ଜାଣିଥିବେ, ଇଟା ମୋର ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ଏ। ତ ଆଶା କରୁଛେଁ ସମସ୍ତଙ୍କୁ ନିହାତି ଭାବରେ ଭଲ୍ ଲାଗ୍ବା। ଚାଲୁନ୍ ଦେଖମା ମୋର୍ ନ୍ୟୁ ଇୟର୍‌ର ଫାର୍ଷ୍ଟ ଦିନଟା କେନ୍ତି କଟଲା ଯେ। ଇଟା ତ ଭୋର୍ 4:30 ହେଇଥିଲା ସମୟ, ମୁଇଁ ସେତେବେଲେ ଉଠି ଯାଇଥିଲି ନ। ଆଉ ଆଜି ଆମର ପ୍ରୋଗ୍ରାମ୍ ଥିଲା, ତ ସେଥିର୍ଲାଗି ମୁଇଁ ଆଜି ଟିକେ ଜଲ୍ଦି ଉଠି ଯାଇକିରି ମୋର୍ ସବୁ ନିତ୍ୟକର୍ମ ସାରି ଦେଇଥିଲି ନ। ଆଉ ଭଗବାନଙ୍କର ପୂଜା ବି ମୁଇଁ ସାରି ଦେଇଥିଲି ନ। ପହେଲା ପହେଲା ଆଜି ସକାଳରେ ଆପଣମାନେ ବି ଟିକେ ଦର୍ଶନ କରୁନ୍ ଭଗବାନଙ୍କୁ। ସେ ଭଗବାନଙ୍କର ପାଖରେ ତ ମୋର ଏତ୍କି ପ୍ରାର୍ଥନା କି ସେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ଭଲସେ ରଖିଥାଉନ୍। ଆଉ ମୁଇଁ ଘରେ ପୂଜାପୂଜି ସାରି ଦେଇକିରି ଇଟା ବାହାରି ଯାଇଥିଲି ନ, ଆମର୍ ଗାଁରେ ଯେନ୍ ଜଗନ୍ନାଥ ମହାପ୍ରଭୁଙ୍କର ମନ୍ଦିର ଅଛେ, ସେ ଜାଗାକେ ଯାଇକିରି ପ୍ରଥମରେ ପ୍ରଭୁ ଜଗନ୍ନାଥଙ୍କର ଦର୍ଶନ କଲୁ। ତାପରେ ସେ ମନ୍ଦିରରେ ନ ଏକା ମା ପୂର୍ଣ୍ଣମାସୀ ଦେବୀ ବି ଅଛନ୍, ତ ଯାଇକିରି ମା ପୂର୍ଣ୍ଣମାସୀ ଦେବୀଙ୍କର ବି ଆଶୀର୍ବାଦ ନେଲି। ଆଉ ସେ ମା ସମସ୍ତଙ୍କର ପାଖରେ ମୋର ଏତ୍କି ପ୍ରାର୍ଥନା କି ସେ ସମସ୍ତଙ୍କୁ ତାଙ୍କର ଛତ୍ର ଛାୟା ତଲେ ସମସ୍ତଙ୍କୁ ସେ ଘଣ୍ଟ ଘୋଡ଼େଇକି ରଖିଥାଉନ୍। ଆଉ ଏଟା ହଉଛେ ଆମର ଜଗନ୍ନାଥ ମହାପ୍ରଭୁଙ୍କର ମନ୍ଦିର। ଆମେ ସେ ଜାଗାରେ ଦର୍ଶନ ସାରିଦେଲୁ, ତାପରେ ଆମେ ପଲେଇ ଆସ୍ଲୁ। ଆମର୍ ଘର୍ ବାଟେ ନ ଅଛି ପ୍ରଭୁ ଶ୍ରୀରାମଙ୍କର ମନ୍ଦିର। ଆମେ ଆସ୍ଲୁ, ପ୍ରଭୁ ଶ୍ରୀରାମଙ୍କର ଦର୍ଶନ ମଧ୍ୟ କଲୁନ୍। ଆପଣମାନେ ବି ଟିକେ ଦର୍ଶନ କରିଦଉନ୍ ପ୍ରଭୁ ଶ୍ରୀରାମଙ୍କର। ଆଉ ଆମେ ଏଟା ପ୍ରଭୁ ଶ୍ରୀରାମଙ୍କର ମଧ୍ୟ ଦର୍ଶନ ସାରିକିରି ଇଟା ଥରେରେ ବାହାରି ଗଲୁ। ଆମର୍ ପ୍ରଭୁ ଶିବ ଶମ୍ଭୁଙ୍କର ମନ୍ଦିର ବି ଅଛେ ମୋର୍ ଗାଁରେ। ତ ଯେହେତୁ ସେଟା ଟିକେ ଦୁରିଆ ହେ, ଆମେ ସେଥିର୍ଲାଗି ଥରେରେ ବାହାରି ଗଲୁ। ପ୍ରଭୁଙ୍କର ଦର୍ଶନ କର୍ମୁ ଇ ଜାଗାରେ, ତାପରେ ଆମେ ଆମର୍ ପ୍ରୋଗ୍ରାମକେ ବାହାରମୁ। ତ ମନ୍ଦିରରେ ତ ଆଜି ଟିକେ ବେଶୀ ଭିଡ଼ ଥିଲେ, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ବାବାଙ୍କର ଦର୍ଶନ କରି ନାଇଁ ପାରବାର୍। ଆମେ ଗଲୁ, ସେ ଜାଗାରେ ବାବାଙ୍କର ମଧ୍ୟ ଦର୍ଶନ କଲୁ। ସେ ଜାଗାରେ ନ ଅଛନ୍ ମା ସୁରେଶ୍ୱରୀ ଦେବୀ, ମା ସୁରେଶ୍ୱରୀ। ଆମେ ଇଟା ବାହାରି ଗଲୁନ ପ୍ରୋଗ୍ରାମ। ପ୍ରୋଗ୍ରାମ ଯିବାର ବାଟେ ତ ବହୁତ ଟି କୁହୁଡ଼ି ଥିଲା, ତ ରାସ୍ତା ବି କିଛି ନାଇଁ ଦିଶୁଥାଇ। ହେଲେ ବି ଭଗବାନଙ୍କର ନାମ ଯେହେତୁ ଆମେ ନଉଛୁଁ, ଏତ୍କି ସୁନ୍ଦର ଆମକୁ ସେ ଭାଗ୍ୟଟା ଦେଇଛନ୍ ଭଗବାନ ତାଙ୍କର ନାମ ନେବାର୍ ଲାଗି ବୋଲିକିରି, ସେଥିରେ ତ ଆମେ ବହୁତ ଧନ୍ୟ ମନେ କରସୁଁ। ଭଗବାନକୁ ବହୁତ ବହୁତ ଧନ୍ୟବାଦ କି ସେ ଆମକୁ ତାଙ୍କର ନାମ ନେବାର୍ ଲାଗି ବୋଲିକିରି ଏତ୍କି ସୁନ୍ଦର ସୁଯୋଗ ମାନେ ଦେଇଛନ୍। ଆମେ ଏଟା ବାହାରି ଯାଇଥିଲୁନ। ଆଜି ଆମର ପ୍ରୋଗ୍ରାମ ଥିଲା ପିପଲିକାନିରେ, ଉଲୁଣ୍ଡା ପାଖରେ ଅଛି, ଆମର ସୋନପୁର ଡିଷ୍ଟ୍ରିକ୍ଟର। ତ ଏଇଟା ଆମେ ସୋନପୁର ଡେଗି ଯାଇଥିଲୁନ। ସୋନପୁର ଡେଗଲା ପରେ ଯେନ୍ ବ୍ରିଜଟା ଅଛି ହିକୁଡ଼ି ଗଲା ରାସ୍ତାରେ, ସେ ଜାଗାକେ ଆମେ ଏଇଟା ପହଞ୍ଚି ଯାଇଥିଲୁନ। କିଛି ବି ତ ନାଇଁ ଦିଶୁଥାଇ, ନଦୀ ତ ବିଲକୁଲ ବି ନାଇଁ ଦିଶୁଥାଇ, ଏତେ କୁହୁଡ଼ି ହେଇଥିଲା ଯେ। ଆଉ ଆମେ ଏଇଟା ଦେଖୁନ୍ ଦେଖୁନ୍ ଯାଇକିରି ପହଞ୍ଚି ଗଲୁ ପ୍ରୋଗ୍ରାମରେ। ମୁଇଁ ସେଇ ଟାଇମ୍ରେ ଏଇଟା ଟିକେ ଭିଡ଼ିଓଟା ବନେଇ ଦେଇଥିଲି। ଆମେ ପହଞ୍ଚି ଯାଇଥିଲୁନ ସେ ଜାଗାରେ। ଏଇଟା ସେ ପିପଲିକାନିରୁ ଟିକେ ଦୁରିଆରେ ତାଙ୍କର ଗାଁ ବାହାରରେ ଆମର ଆଜି ପ୍ରୋଗ୍ରାମଟା ଥିଲା। ଗୋଟେ ନାରାୟଣୀ ଦେବୀଙ୍କର ମନ୍ଦିର ଅଛନ୍ ସେ ଜାଗାରେ। ସେ ଜାଗାରେ ଆମର ପ୍ରୋଗ୍ରାମଟା ଆଜି ହେବାର ଥିଲା। ଆଉ ଦାଦାମାନେ ଏଇଟା ଯାଇକିରି ସମସ୍ତେ ସେଟ୍ କରିଦେଇଥିଲେନ। ସେମାନେ ସେଟ୍ କରିଥିଲେ, ଆମେ ଗାଡ଼ିରେ ବସିଥିଲୁ। ଆମର ପ୍ରୋଗ୍ରାମ ଆଉ କିଛି ଟାଇମ୍ ପରେ ବାକି ହେବାର ଥିଲା, ଆରମ୍ଭ ହେବାର ଥିଲା। ତ ସେ ଟାଇମ୍ରେ ଆମେ ଏଇଟା ଗାଡ଼ିରେ ବସିଥିଲୁ। ଆଉ ପ୍ରୋଗ୍ରାମ କେନ୍ତା ହେଲା କାଣା ଯେ, ସେ ଭିଡ଼ିଓ ତ ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖିବେ। ଏଇଟା ଆମର ପ୍ରୋଗ୍ରାମ ସରିଗଲା। ଆଉ ସରିଗଲା ପରେ ସମସ୍ତଙ୍କର ଲାଗି ସେମାନେ ପ୍ରସାଦ ସେବନର ବ୍ୟବସ୍ଥା ମଧ୍ୟ କରିଥିଲେ। ବହୁତେ ଲୋକ ହେଇଥିଲେ, ଦେଖିକିରି ବି ବହୁତ ଖୁସ୍ ଲାଗଲା। ସମସ୍ତେ ପ୍ରସାଦ ପାଇକିରି ତାପରେ ଆମେ ମଧ୍ୟ ପ୍ରସାଦ ପାଇଲୁ ଏବଂ ବାହାରି ଗଲୁ ଫେର୍ ଘରକେ। ଘରକେ ଯିବାର ଟାଇମ୍ରେ ମୁଇଁ ଏଇଟା ଟିକେ ଭିଡ଼ିଓଟା ବନେଇ ଦେଇଥିଲି। ସମସ୍ତେ ଏଇଟା ଫିରୁଥିଲେ ପ୍ରସାଦ ମାନେ ପାଇକିରି, ତ ଦେଖିକିରି ବି ବହୁତ ଖୁସି ଲାଗଲା କି ସମସ୍ତେ ଭଗବାନଙ୍କର ନାମ ଶୁଣବାର୍ ଲାଗି, ନାମ ଟିକେ ନେବାର୍ ଲାଗି ବୋଲିକିରି ଅଲଗା ଅଲଗା ଗାଁରୁ ମଧ୍ୟ ସମସ୍ତେ ଆସିଥିଲେ ସେ ଜାଗାରେ ଭଗବାନଙ୍କର ନାମକେ ନେବାର୍ ଲାଗି ବୋଲିକିରି। ବହୁତ ସୁନ୍ଦର, ବହୁତ ଖୁସି ଲାଗଲା। ବହୁତଟି ଲୋକ ବି ହେଇଥିଲେ ସେ ଜାଗା। ଆଉ ଆମର୍ ପହେଲା ଦିନଟା ସେ ଭଗବାନଙ୍କର ନାମ ନେଇକିରି ଏକା ଆରମ୍ଭ କରବାରଟା ଠିକ୍ ହେ। ତ ଚାଲୁନ୍ ଯିମା ଫେର୍ ଆମର୍ ଘର୍। କେନ୍ତା ଲାଗଲା ମୋର୍ ଭିଡ଼ିଓଟା ଯେ ଆପଣମାନେ ନିହାତି ଭାବରେ କମେଣ୍ଟ କରିକିରି ମତେ ଜଣାବେ। କେନ୍ଟା ଭୁଲ୍ ଠିକ୍ ସେଟା ଆପଣମାନେ ମତେ କମେଣ୍ଟରେ ଜଣାଲେ ମୁଇଁ ଫେର୍ ସେଟାକେ ଜାନିପାରମି, ଆଉ ସେଟାକେ ଭୁଲ୍କେ ଫେର୍ ସୁଧରାବାର୍ ଲାଗି ଚେଷ୍ଟା କରମି। ତ ଚାଲୁନ୍ ଯିମା ଫେର୍ ଘର୍। ଆମେ ଏଟା ରାସ୍ତାରେ ଫିରୁଥିଲୁ ଆଉ ବହୁତଟେ ଲୋକ ଫିରୁଥିଲେ ସେ ଜାଗାରୁ ଦେଖିକିରି, ପ୍ରସାଦ ପାଇକିରି। ସେଟା ତ ଦେଖିକିରି ବହୁତ ଖୁସ୍ ଲାଗୁଥିଲା। ଯାହା ବି ହଉ, ଭଗବାନଙ୍କର ନାମ ଶୁନବାର୍ ଲାଗି ସେମାନେ ଏତେ ଦୂର ଆସିଥିଲେ, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ତ ମୁଇଁ ଏଇଟା ଫିରଲା ବେଲକେ ଟିକେ ବ୍ଲଗ୍ଟା ବନେଇଦେଲି। ତ କେନ୍ତା ଲାଗଲା ଯେ ମୋର୍ ବ୍ଲଗ୍ଟା, ଆପଣମାନେ ନିହାତି ଭାବରେ ମତେ କମେଣ୍ଟରେ ଜଣାବେ। ରହିଲି, ଫେର୍ ଦେଖା ହେମା ନେକ୍ସଟ ବ୍ଲଗ୍ରେ। ସମସ୍ତଙ୍କୁ ରାଧେ ରାଧେ।